Nageenya naannoo Amaaraa mirkaneessuuf mootummaan naannichaa rakkooleen mudatan karaa marii hiikuuf hojjechaa jiraachuu biiroon nageenyaaf tasgabbii naannichaa beeksiseera. Sadarkaa pirezidaantitti aanaa naannoo Amaaraatti hoogganaan biiroo nageenyaaf tasgabbii naannichaa obbo Dassaalany Xaasaw ibsa miidiyaaf kennaniin naannicha gara nageenya waaraatti deebisuuf hojjetamaa akka jiru himaniiru. Rakkoo nageenyaa naannichatti uumame hordofuun hojii seera kabachiisuu naannichatti hojjetamaa tureen nageenyi naannichaa yeroo gara yerootti fooyya'aa dhufuus ibsaniiru. ክልሉ ተፈጥሮ ከነበረው የሰላም ረኮን ነገኘ ፊ ወልት ቡኢንሰ ናንቸት ውመሜ ቱረ አለ አመጅሩ ወልብረ ቀበሜ ዮ ይላለሙ ጅጅረምኒ ጉዳን ዱፌራ ጅጅረምኒ ዱፌ ዱጋ ዱበችፍ ተረካን ፊ ሴራ ከበቺሶ ቆፋ ሚቲ ሞቱማን ነገኘፍ ኩተኖ ቀቡ አገርሲሱን በልበለ ኢሳ ነገኘ በና ታይሶ ራ ከመዴዳ ሞቱማ ፊ ፓርቲን ኬኛ ነገኘ ቡኡራ ዋኑንዳ ተኡት ያመኑዳን ሞቱማን ናንቻ ፊ ፌዴራላ ፊለኖ ከራ ነጋ ሁንደ ፈየደማ ጅራ ነገኘ አርገሜኒስ ቆናን ቡላፍ ዴሲን ጨላ ጉድፍቱ ገራገራ ዴሱን ደንዳ አሜራ ሞቱማን ናንቻ ዋሚቸ ነጋ ዴሲን ለሚሌን ሄዱን ገራ ቀይፍ ቀበኝ ሳንቲ ዴቢያኒ ጅራቻ ጅሩስ ጀደን ኦቦ ደሳለኝ ገረ ፉለ ዱራቲስ ሞቱማን ይደቱታ ከራ ነጋ ነርከ ሳኒ ከንደተን ሲመቹፍ ዮምዩ ቆጳዳ ጀደን በአስር ሺዎች የሚቆጠሩ ወገኖች ለሚልም በዲፍ ሄሪራን ኩመቁደን ይለካማን ወሚቸ ሞቱማን ታይሰፉዳችሁን ገረ ጅሬኛ አዋሱማ ፊ ቀይሳኒት ዴቢ አኔሩ ከነረስ ደርቤ ኦጂ በዲ ደለገኒት ጋቡን ሀንጋ ሞቱማ ጭና ሄሬሮ ትጋኔሩ አመስ ገረ ፉልዱራት ኦጂ ነገኘና ንቻ ምርከኔ ሱንዱ አቲፊ ሳሚቻ የርሱ ጭሜ ትፉፋ ሞቱማና ንቻ መስ ሄደቶ ተከራናጋን አርካ ከነተን ገረ ቀይሳኒት ዴቢሱፍ ቆጲዳ ሞቱማና ንቻ ካውንስሊ ነገኛ ሁንዴሴ ረኮ ጅሩ ከራማሪን ፉራጅራቱስ አመሌ ገሬን ፈዲዱን ፋሳሚል ኬሱፍሶቾ ኡመተ ደረራ መለፍሳት ኢላከ ጅሩዝ ኦቦደሳረኝ ዱበተኒሩ ሰላም የማይናፍቃቸው ሰላም ጋር የተጣሉ ቡርኖች ዲሚነገኛ ካኒሳኒ ንጲስነ ገሬ ነገኛ ወሊን ወልደበ አዶሊሳ ኩደሻም በራኩ ማለማፊ ኩደጃ ጉዲና ካባ ጎጀም አና መጫ መጋላ ገርጨጪ ከንጅራተን አቦቲ አመንታ ጃርሶሊ ቢያፊ ቃሞሌ አዋሳ ቢሮ ኢላልቸ ሲያሳ ከሙካኒ ኑርዶፍኔፊ ለሞተ ደገቲ አዋሳ ቀበን ለሞተ ኩደሸን ገባ ከይሰት ጅልቤ ፈቺሱን ደረራ እርገቱረኒ ቦዳ ለሞታ አፉር ከይሳፍለኒ ገባ ከይሰት አጄሰኒሩ ከኔና ፋን አማ አሌ ረጅረን ኡመኒ ናኖ አማራ ረኮን ጅሩ ከራና ጋና ከፉረሙ ደገርሰ ታሲሱ ጀልቀቤ ጭምሴት ፉፉን ገሬ በዲ ከነረት ቀፍሳው ወከቀቡስ አማሜራ